YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာBut what is very much a match in its own right. Arsenal, the only unbeaten team in the country this season. Man, you don't know. And a free kick in a promising position for United. And he's leading the Welsh defence. It's one of those Wayne Rooney moments, though. Around the stadium. And that was a very good intervention, I think, again by Gabidon. Glitch now. Smith. I mean Hargreaves and Smith. Oh, it's almost three. Michael Owen with a terrific header, getting on the end of Owen Hargreaves' clever little chip. Get out of here! Ray Clements on the coaching staff.你用起来又弄不下我啊弄不下
ငါတို့ချင်တော့ငငယ်လေးတည်းကရောက်အောင်တုံးတယ်ဘသူမှတားလို့မရအောင်အေးလူဆိုတာကိုယ်ဆန္ဒထုတ်ရတော့ကြည့်လို့မရအောင်သူများဆန္ဒလည်းထက်တယ်အောင်မှာပေါ့ဦးတင်တော့ငါမခံနိုင်တော့ဟာညီကြီးကြည့်လို့တို့အားရမှာပဲအော်ပါအားရမှာရှိမှာပေါ့ပါမခံနိုင်ပိတ်ထားလိုက်ငါဘာပိတ်ရမှာလဲငါပိတ်ထားလိုက်ပြောနေတာမပိတ်တော့မရဘာလို့ရှင်လို့လဲဘာလို့ရှင်လို့လဲမင်းကစိတ်ကောတယ်ပေါ့ဟမ်အာဒမေတီရောနော်နိငါတောင်းမချိရနော်ချိရချိရချိရမဖြစ်ဘူးဟောချိချောတောင်းအာတွေ့ရထလာပြီအာစံနိ你出来拿把刀，站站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 。明个喇叭声，马上有就前来马就坐来把嘞。内省电视台内的，你马自家搞自家的面糊，之前来说呢，我可别马上有就前来个十块六台来呢。明天抄哪一块呢？明天俺哪一块钱呢？自家的面糊电视台多马撇了，我提来不是让么撇下来呀？靠浪包。လမ်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုမင်းရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်မျိုးနှစ်ယောက်ရလေအိမ်လေးစစ်ပွဲလေးပါလေကြောင်းမတို့ပြောတာကထုံးစံတိုင်းမော့ဟဲ့မနေ့ညသူ့ပေါင်းတင်နေတဲ့အိမ်မှာဘောလုံးပွဲကြည့်ရဲဟဲ့မရလေယောက်သားလေးပဲဘောပွဲကြည့်တာမထုံးစံလို့ရှိတာမထုံးစံဘူးအော်ရာထုံးစံတာနားမခံတော့အော်နေကြရလေသူ့ပေါင်းတော့เนี่ยแหละบอลลงเว้ยสัวเตียกแค่จิไม่กล้าหูแค่อปองนี่ดิอ้ายเนี่ยจิมาโปบี้กောက်ล่ะแฮะคันนี้เนี่ยงาปาร์ตี้ล่ะตุปาร์ตี้ล่ะงาดิเบปาร์ตี้มาไม่ห่มจ้านี่ปาร์ตี้เนี่ยแหละแฮะงาลุ่นหนองน่ะเพิ่นอเซ็งเปียงโหลပြောล่ะแฮะเนซ้ํามาอ๋องว่ะโหงาไม่กันน่ะอ่อเลยสัวตุอ่ะบาดิอ่อนี่ลูกไม่ตีบ่าวเว้ยบาดิอ่อนี่หน้าอ๋อไม่ตีอูอปองเจยแล้ววินยาไม่ทวินหน่อยอูโหลยกหาไปล่ะไม่วินอูสุบิอ่อนี่ล่ะลิสุญญะปอกลอกไส้เนี่ยแหละเฮ้ๆๆเนี่ยหาดิบอลงไปจี้ตาโหเลยเฮ้บอลงไปจี้อ่ะมะลูกดีละโกปอกเจยอยู่มวยอ่ะไม่ตื่นน่ะตรุดอมาถั่วเนี่ยบ่อะเนี่ยงาแล้วนะลูกน้ําไม่ขันตาเนี่ยเฮ้เมนคลับก็ฉะไปไล่เด้ไอ้มาตนาซ่าอ่ะเว้ยตนาบลูซ่าเฮ้กูรอฉะเมนคลับก็เปลี่ยนตินเนี่ยดิไอ้เรางาเปลี่ยนฉะเลยตั้วเปลี่ยนตินเนี่ยงาเปลี่ยนฉะตั้วเปลี่ยนตินเนี่ยเราซ้องหางาเราเนี่ยกระเด็นหมอยกตัวได้ไม่บลูกระเด็นหมอยกตัวได้อ๋อมะห่าบ่เล่มะห่าบ่ပြောမှာရှေလို့ဟဲ့ငါတို့ညောင်ရန်ဖြစ်နေအခန်းထဲရောက်သွားတယ်လို့ပြောအခန်းထဲလည်းရောက်ပေါ်လीကိုရောချောင်းငါ့အောင်လीဒီလမကံပြီးတုံးလိုက်လိုက်တာနော်ညို့တုံးလေးပြီးတော့ညို့ဘာကြီးဆက်ဖြစ်ကြလဲဟဲ့ရမလဲငါလည်းတွေ့ရနဲ့သူ့နှဖို့ကောက်ထုတ်လိုက်တာနှဖို့ကွဲသွားရောသူ့နှဖို့ကွဲမှာတော့ဟိုသူ့အညို့ဘာမှပြန်မလုပ်ဘူးလားပြန်လို့ရမလားငါလည်းသွေးကိုမြင်ပြီးမူလဲကြံစောင့်လိုက်တာပါမဲမိမတော်တော်လဲမိမနော်လူမြောက်ကလည်းဟဲ့တရုတ်ရံဖြစ်နေတာဘာလို့ယူရသေးရလဲ။ဒါဆိုရင်လူမြောက်ကခုချိန်ကြီးအောင်လင်မြားအရာမြောက်ကြသေးဘူး။မဟုတ်လေ။လင်မြားအရာမြောက်ဖို့နေနေတော့ဒါရှင်းတော့မနာရသေးဘူး။ဒါဆိုလူမြောက်ကရှင်းမနာတဲ့လင်မြားပေါ့။ဒါပေါ့။ကျင်းတဲ့ဘူးတော့မကျင်းတဲ့ဘူးငါ့ကိုသွေးထွက်အောင်လုပ်တဲ့မိမ့်မတော့မကျင်းတဲ့ဘူးဟောမ
没来过，没有推窗了嘛了，没来推窗变了来过。好来过，给他打气了，给他打气了。哦，伊那个里面那个里面那个巴黎杜拉姆的，没多少票给你们，哇，都搞的多。你怎么？我说你要多少票都拿真的，没那么大把，我都差点忘了。哈，阿里里也没有你要吧？看那猪猪多哩，啊，谁没问题了嘛？啊，看那个漫画公园土坑嘞，我来没看看。好土坑啊！啊，搞哩搞，没搞好出来干哩。搞太彪，搞太彪。那得给你。里面呀，是吧？把那拉到那独立，是吧？没有这位呢，没有什么呗。阿比路，啊，没有这位呢，没有什么，到底是他呢？啊，东门呀，哎，就住在他妈东门呐，哎，啊，东门面上嘞，啊，单出的呀，哈哈。他哪里？他哪里？他们出单出的，哇，你是不是从东东东东东的？哎，哎，单出，哎，里面呀，是吧？哎，就是帮忙呀，单出的呀，哈哈。他哪里？哦，帮忙呀，咱刚才不过，咱刚才烟品没烟品，单出的。他我觉得没啊，别弄鱼的垃圾。你那个话没啊？你有机会雇嘛？也搞雇不搞雇呀？哎，那嘛，你们伢说的，把那的给弄了没啊？毕业工的，做的啥？啊，那毕业，啊，那毕业。啊，包料，都在雇了你。啊，包料，啊，没有包料的呀？哎，包料，别弄那雇嘛。你看你雇的嘞，我说出去的，我毕业工，哎，毕业工是吧？哎，那我说毕业工的对不对？你们在嘛话接电嘞？哎，哎，他妈，哎，那一不离不靠的是啥个？比例农民的比例，哇，你要有温顺一下呗。你哎，这样嘛，不如今天农民要好土话的来信呗，会土话的来信呗。他妈，我十几年当兵，包车我要土话的，哎呀，哎，农民，拿出路今天的火瓜，牛奶的锅，安徽国家的油，来要你推他捏的，哎，农民瓜，毛的瓜，毛的嘛，不要那个瓜，喏，我这谁兄弟啊？家的，没弄给我，我照顾。你怎么？你弄你要提了，阿爸没带你家里，把你输掉。阿爸，没带来，别人可不管。阿爸没带我，这上几年年纪，今年家里把你输掉，来弄他弟就弄亏了。阿瓜叫瓜，喏，阿瓜都嘛都骗你，都热钱嘛，阿没白买着，阿都输个眼了。阿都没有没留钱了，都没钱不过。哦，没有，确实了，他老耍烂钱的呀。哎呀，耍烂钱了没有？我耍了，没耍了，耍了。没那么样，都不让你抓来是吧？啊，表弟。嘿，毛来看，几声表妹是卡哦，表弟嘛，表弟嘛，偏偏来来身上比罗嘛，丢哪个来会？几声你俩来在院里啊，偷哪位是罗？等你你的亲戚嘛，哥表叔少小妹罗来罗哪位嘛啦？เอาล่ะคิดได้ตีบาเลยจีเซียไปใส่เนี่ยอมวยปิสิเดียวไอ้รอดีอมวยปิสิเดียวสักขันไปเมลูจีเซียรู้จริงเลยถ้าจะมูลูมองไล่คิดโอ้จีเซียเอ๊ะโอ้ป้าวันจิ๋วเทมจุดดูแลยาโอ้มองไล่คิดเอ๊ะป้าวันจิ๋วเนี่ยเทวด้วยเนี่ยนะมาชิมคนเนี่ยแกยังคนเนี่ยน้อเช่นท่านเจ้าเราต้องน้าเลยตัวเลยยี่จีด่าก็ยังชินีไปเนาะก็ยังชินีอ่ะตัวดูบุก้าวไม่หมดเราไม่จีเซิงรู้จังนะเก็บรู้ตัวยาเลยโอ้จีเซิงไปก็ไอ้เราสานาเปลี่ยนยาเลยมาเลยจันทร์มันเย็นหรอเปล่าอีกเว้ท่านตะคุรอเสียเนาะจีเซิงอีโอ้ที่กี่สาวจันทร์เราจะเอาไปส่งที่จีนจันทร์ดูมาเลยเราได้ไม่ยากสิโอ้ได้ไม่ยากมาบุมาไล่เขียนเลยไปเนี่ยตัวที่กามาล่ะที่มาตู้ตะโพตู้มาที่สนามเลยอาลูซีสนามไม่บ้าไม่บ้ามองไล่เข็มไม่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 ได้จีเซนตัวอะไรอารมณ์จ้าเลยแล้วเรื่องนี้จีเซนตัวตู้ตะโพตู้ละตะโพตู้ปีบ้ากูดูไม่เอาเลยดูเลยป้าโอ้ยหาว่าที่ไหนเลยไม่รู้จีเซนตัวตะโพตู้เลยมองไล่เข็มไม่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 ต้องมองไล่จ้าเลยจ้าไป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 มาไล่กินไม่มาดูจ้าไล่กันเลยเลยป้าได้ชอบอยู่เลยกันเลยน้าสู้กันจ้าเอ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 
နေဦးလေးကိုဘာလို့တိတ်ချင်မှာပဲကဲဖေးစားပါမင်းနဲ့စကားပြောလို့ဆိုလို့မကောင်းပါဘူးကျွန်တော်တင်ပို့လောက်ပါဘူးတို့ညီလေးဟိုကလားဖဖပြောတဲ့စကားလေးညီလေးကြားတယ်နော်အဲ့ဒီကိစ္စလေးဘယ်လိုလဲဟင်ဖဖမင်းနဲ့လေဟုတ်ကဲ့ဟုတ်အေးအေးဖဖရဲ့ကျေးဇူးရလေးတမီးတို့ပုံမှန်လည်းဟိုအများကြီးရှိရဲ့ဆိုတာတမီးနားလဲပါအေးပါကွေဖဖလည်းလေဟိုအဖွားတယောက်လိုရောအမေတယောက်လိုရောတမီးသဘောထားပါအေးပါအေးပါအေးပါဖဖကောင်းမဲ့တယ်လို့စီစဉ်တာကိုตอนนี้ป้าก็อู้ยิ้มเสียแล้วไม่ใช่ป่ะโอ้มันตาไล่ตาโอ้มันตาไล่ตาพ่อให้มีอ่ะโอ้ดูแลขันไหนมามล่ะโอ้พ่อพามีก็แล้วบ้ามากกูเนี่ยจะไม่รู้พ่อพามีเนี่ยเลยมาพี่ตาพ่อพ่ออ่ะด่าส่วนด่าไปนี่มาป่าป่ะโอเคป่ะตัวเราก็ไม่ทราบหมอกูชื่ออะไรจ๊ะนูมาเลยตัวบ้าป่ะရှင်ချစ်လို့လက်ထက်ခဲ့တာမဟုတ်ဘူးနော်ရှင်ရဲ့ဘွားကျမရဲ့ကျေးဇူးရှင်လို့သူ့ကျေးဇူးတွေမလို့ဆန်လို့လက်ထက်ခဲ့တာဟုတ်ပါငါလည်းတူတူပါပဲနော်မင်းကိုချစ်လို့လက်ထက်ခဲ့တာမဟုတ်ဘူးအဖွားပေးလိုက်အမွေမရမှဆိုလို့တက်ထက်ခဲ့တာရှင်းလားရှင်းတယ်ဒီထက်ပိုပြီးရှင်းတော့အောင်အခုချိန်ကစပြီးတော့ရှင်နဲ့ကျမအကင်းကင်းရှင်းနေလိုက်မကောင်းအောင်လားဟာသိတ်ကောင်းတာဟောအရန်ကောင်းတာပဲကောင်းတယ်ဟုတ်ပြီလေအားဆိုလို့ရှင်ရှင်အားမစင်ဟမ်ဟာပါပါဟာမစင်အော်မငါစင်းရည်ရ။အဲ့လေ။ဒါငါအိမ်။ငါဟိုစင်းရည်မှလည်းစင်းမဲ့အိမ်နေအဲ့ရမို့။အော်မကျမမိန်းကလေးလေအော်မဘလို့အိမ်မှလဲ။ရှင်အိမ်။အော်စင်းစားတာလည်းပြောဦးနော်။ငါချက်ချာလေး။အော်မစင်းရင်ဖုန်းနဲ့သွားမှာဟော။နားမလဲလား။ကဲဟုတ်ပြီ။အားဆိုလို့ရှင်ဒီလိုတော့ရှင်နဲ့ကျမဒီကလေးပေါ်မှာအတူတူအိမ်မယ်။ဒါပေမဲ့တခုတော့ရှိရဲ့နော်။ဒီအလယ်မှာကြိုးတားပြီးအိမ်မယ်။အဲ့ကြိုးရှင်လောကကြော်လို့မရဘူး။ဟာပူတော်ကြိုက်သေးတယ်နော်။ကြိုက်တယ်လို့လုပ်ဟုတ်လားဒါတခုတော့ရှိတယ်အဖွားကတော့အမွေပေးမှာနော်ငါအဖွားပေးမဲ့အမွေကငါနဲ့မတက်ဆိုင်ဘူးနင်းနဲ့လုံးဝမဆိုင်ဘူးဟာရှင်အဲ့လိုမျိုးလုံးလို့မရအောင်လေကျမမိန်းကလေးလေကျမဘွားတခုလုံးရှင်ပြီးရှင်နဲ့လက်ထက်ခဲ့တာလေကျမလည်းတော့ရှားတင်တာပေါ့ဒီမှာလင်းပစ္စည်းမရတော့ပိုင်လဲဆိုရှင်မကြောက်ဘူးလားဟာမကြောက်ဘူးဒါတော့မကြောက်ဘူးနော်အဲ့ငါစိတ်ဝင်စားဘူးငါအဖွားပေးမဲ့ငါနဲ့ပဲဆိုင်နေမပေးနိုင်အဲ့ဆိုလည်းပြီးရလေအခုကရှင်နဲ့ကျမဘာမှလည်းဖြစ်ကြသေးရမဟုတ်ဘူးအဲ့တော့မနက်ဖြန်မနက်ကြာရှင့်ဖို့ဖွင့်ပြောပြီးကွာလိုက်ရုံပဲပေါ့အဲ့တော့ရှင်လည်းအခုလေရားမကြရပါဘူးဟေးဟေးဟေးအဲ့တော့လုံးဝမကြဘူးနော်အဲ့လိုရှင်ကအမွေရားမရောက်ဖြစ်သွားမှာပေါ့ဟာအခုကျမတော့ခွဲသေးလေဟာပြီးရောပါခွဲပေးမယ်သူတို့ကြိုးပြောထားတယ်နော်အဖွားရှိမှာတော့နေတော့ဟန်ဆောင်ပြီးတော့နေရရတယ်ဒါမဲ့နော်ကွယ်ရမှာတူတာထက်ကိုလိုရအောင်ဟုတ်ပါစိတ်ချပါစိတ်ချပါနော်လက်ဖြားလိုက်တော့မသိစေရဒါတွေ့နော်မင်းတို့မြင်တဲ့အတိုင်းပဲနောက်ဒီမယားမြောက်ကစပြီးတော့လက်ထက်သေးရောအခုလိုကြိုးတက်ပြီးအိတ်ပါဇုံလုံးဝမယုံငါစစ်စေးပဲအာဟိုအဲ့ဒါအနမ်းနဲ့ပြင်းနေလားဟာကျုပ်နမ်းရတယ်ကျုပ်နမ်းရတယ်ဟာအနမ်းနဲ့ဒီမှာရရှိမှလည်းနမ်းရတာဟောကွာဟုတ်ကောတော့ကျေးဇူးဟာတခုတော့မေးကြည့်လူဆိုတော့အိမ်မိုးကြတာအိမ်မိုးကြလို့လက်ကလေးညကြော်လိုက်ဟာဘယ်ရလက်ကြော်လိုက်ငါလက်ကိုချတာကွာဟုတ်အဲ့ဒါချိတ်ကြော်လိုက်ချက်ကိုချတာဖေးကြော်လိုက်ရောဖေးရကြော်ပြန်လာတော့မင်းကကြော်ပြန်လာဟုတ်ကဲ့တောင်းရအောင်တောင်းရအောင်လည်းမင်းဟုတ်ပြီငါကငါကရှင်းနေပြီမင်းကအိမ်မကြတာမင်းပြေကြော်လာတယ်လူသိမှာပြောရလူကြော်နေရတာကြော်နေရတာပြီးကြော်နေရတာကွာဟာဟဲ့ကြော်နေကြော်မဟုတ်ဘူးပြောရတာမကြော်ဘူးကွာရောအဲ့ဆန်းကြီးဆန်းကြီးဆန်းကြီးပဲအိမ်မဆန်းအိမ်ဆန်းဆန်းဆန်းကြော်ဟဲ့ဆန်းတော့ဘာလဲလို့တော့ဒီကွာဆန်းလို့ကွာဆန်းတာဆန်းတာကခင်နေဟာအဲ့ဟာမြန်လေအိတ်ကိုရရီဘာဟုတ်တာဘောဘောဘောသွားရရလောဘာဆန်းရီယာအန်ဝမ်းအော်နာတော့ဘာညင်းနေရမဲကြော်ယူကွာအဲ့လေလက်ပါတယ်ကွာအဲ့ကိုချတယ်ကွာချလိုက်ရောချတယ်ကွာအချောင်းကြော်တော့ချတယ်ချတော့တယ်ကွာချတော့ချတယ်ကွာ
ฉันไม่ใช่ใครหรอกฉันเลยอย่าเพ่งเยอะอย่าบ้าเพ่งเยอะเพ่งเยอะไอ้แกนี่อ๋อที่ไปบอกไม่ต้องพิจารณาพี่ไม่ต้องตัดสินใจหรอกฉันนี่พี่บอกไม่ต้องจองตัวจองเอาไม่ต้องการเงินลาออกมาเนี่ยเลยพี่ไม่ต้องการเงินจากผมเนี่ยลาไปเลย ไม่ต้องรู้ค่ะโอเคเดี๋ยวมาสิให้อาลูกอาไปนะครับเดี๋ยวมาสาเลยครับเดี๋ยวอาลูกไม่ยอมรู้ไม่อยากดีงานนี้เดี๋ยวหาบิดาเดี๋ยวอาลูกว่าสิไปไงลูกเดี๋ยวอาลูกไปโอเคจ้าเลยเออเดี๋ยวมางานสาบิดาตัวจะเดี๋ยวไม่สาเลยไม่ต้องหรอกพี่จะมาสาเดี๋ยวสาลูกมาสาเลยงานสาบิดาโอ้โหพี่เลยไม่เชื่อไม่ต้องหวั่นไหวหรอกไม่ต้องหวั่นไหวหรอกไม่ต้องหวั่นไหวหรอก ကလေးတွေမရှိတော့လာခဲ့ပါဆိုလို့ကျွန်တော်လာတာပါဟုတ်ပြောချင်ရှိတာပြောတော့အားမလာပါနဲ့အေးမောင်နှမ်းခင်ကြီးအခုကြီးစိန်ပြောမယ်စကားဟိုကလေးတွေတည်လို့လည်းမဖြစ်ဘူးလေသူတို့ရှိမှလည်းပြောလို့ပါလည်းမရအင်းမင်းတည်တဲ့အတိုင်းပဲကြီးစိန်ကဟိုတယောက်တည်းနေလာတာလဲကြာပြီဆိုတော့အော်ကျွန်တော်နားလဲပါလေ ဟိုကြီးစင်ရဲ့အမျိုးသားလည်းဆုံးသွားတာကြာပြီဆိုတော့ကြီးစင်လည်းလူအနေမှာပေါ့ကျွန်တော်လည်းကြီးစင်ရဲ့စံတော်ဖြည့်စီပေးချင်ပါတယ်ခက်တာပတ်ဝန်းကျင်ပဲကျွန်တော်တို့ကဘယ်လိုမြင်ရမလဲကြီးစင်ရဲ့ကျွန်တော်ရဲ့ကျေးဇူးရှင်ကျွန်တော်ဖြစ်တဲ့လားမဖြစ်တဲ့လားဆိုတာစဉ်းစားနေတယ်မမမမမောက်လိုက်ခင်ပပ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 ပ
ออกซิงออกซิงเมียอปุเตฟีเวลอ๋อไอ้มาอยู่นี่ไม่ได้เว้ยเมียมาเนี่ยมาเสียเสียอีกมาเลยมาด้วย
ူတက်တယ်ဆိုတာဂတိရဲ့ပုံတက်တာဂတိရဲ့အောက်ကိုစင်းလာပြုံးနေပြောင်းခွဲအိတ်ဖို့စီစဉ်နေတယ်ဒါကိုမတင်လာလို့မင်းအောင်စုံသားခိုင်းလို့ဟုတ်လားဟုတ်ကဲ့ဘာလင်းရပြီဘာလို့ဆိုမေးအေးအဲ့ဒါပေါ့မင်းအဲ့ဒါပြောပါဆိုဖီမီးယားဖြစ်သွားတယ်ဘာဖြစ်လို့သူခွဲအိတ်ကလေတောင်းမှသိချင်တယ်နောက်ပြီးတော့မင်းကသူကပြောသေးတယ်မခံချင်အောင်ငါ့ကိုလာမပြောနဲ့နော်ခါလေဒါတော့ကြီးစိန်ညီညံ့တာပဲအဲ့ဒါကြောင့်မင်းကိုမြောက်ပြီးအဲဒီတော့ပဲတော်တယ်ရင်းတယ်တော့ဒါကဘာလို့သိချင်တော့မင်းကသူကသိချင်တော့မင်းကဘာလို့ပြောနေတာလဲမခံချင်အောင်မခံချင်အောင်ဒီမှာအဲ့နေရတခုခုတွေ့ရပါလို့မဟုတ်ဘူးပုံမှန်မဟုတ်ဘူးမသင်ခါစရာလေငါတွေ့နေတယ်ဒါကြောင့်မို့လို့မင်းစုံသားပေးအဲ့ဒါကြောင့်မို့ငါတို့ရဲ့ဈာသုံးသားကိုစုံသားပေးစားပါလို့မင်းတိုက်နေလားဈာသုံးသားအေးဘာသာငါမီးရဲ့ဈာမင်းကမာရဲ့ဈာငါဈာဟာကြည့်စင်တယ်တင်းမြခိုင်းမှာပြအဲ့ဈာရလို့ဆိုငုံငုံငုံဟိုကောင်းနေပြီအောင်နဲ့လေဒီဒီမကဲလို့လေဒီမြပါတဲ့ဆက်သွေးပါလားမောင်းနိုင်ပြီဒီပါလေးဒီသားကိုတော့ငါကိုရဲ့ဈာတော့မာပို့လိုက်စုံသားတော့ပြန်မင်းဆုံးသားခိုင်းတာလေ။ဟောပုံတော့ငါကဒီကရာသင်သာကိုခုမှမဟုတ်သေးဘူး။အော်ဟောချက်တုံးချက်ချက်။ဟာတက်စိတော့ဗျာ။ဟာတက်စိတ်မကောင်ဘူးမင်းအဲ့တနေ။တနေပြီးတော့တတော်ငါတအားတော့ပေါ်ရဲတော့။ဟာဒီလေတစိုးရီဗျာ။ဘာကတနေပြုခဏလောက်ကိုကိုကိုလိုက်လားတော့နင်းကိုကြိုက်လို့လားဟောခဏခဏပြောလိုက်မဘူးလေကိုမမရေးရုံနဲ့နာမည်ကျမ်းမှာမဟုတ်ဘူးကိုကရေးသေးရှိအောင်တော့မှနာမည်ကျမ်းမှာဟာမြန်မာပြည်ကအတွေးကောပညာရှိခင်ဆန်းဝဲဟာဘာလဲမွေ။ဒီကောင်ရမဟုတ်ဘူးလား။အာမဟုတ်ဘူးမဟုတ်ဘူး။ဒီကောင်ကနန်းတီးပါလားရော။ဟုတ်။မိုးလေးချုပ်နေပြီအိမ်ပြန်သေးဘူးလား။ပြန်ကြည့်သေးပါဦး။အိမ်ပြန်လို့ရှိရင်ဓာကြီးလို့။ဓာကြီးရဲ့။ဟုတ်တယ်။အိမ်မှာသူညက်ပြန်တော့လည်းမရှိလို့လား။အာမရှိပါဘူးရှိတော့။ညာနဲ့တော့ဒီကြားထိုက်တူရှိစားရပါကြားထားဟုတ်မိမရှိရဲ့အာမဟုတ်ပါဘူးစားမရလည်းမရှိပါဘူးဘာလို့ရှိရလဲအဲဆိုရင်ကိုယ့်ရင်ကိုစံပြလိုက်ရခြင်းနဲ့စားရတင်နေတယ်အဲ့ဒီကိုယ့်ရင်ကိုပဲလိုက်လိုက်ခြင်းနဲ့ဘာမှမင်းမအခေါ်ချင်ဘူးလားကိုမခေါ်လို့ရှိရင်စံဒီကြားထိုက်တဲ့တင်းနေတကယ်ဟုတ်မျိုးလို့လားစမ်းရလေကွာအဲ့လိုမျိုးချင်တာဟာတဘောစမ်းရနော်စမ်းရလိုက်ချင်တယ်ဆိုလို့ရှိရင်ဒီခေါ်တော့ဟုတ်ဟဲ့ဟဲ့တက်လာဒီဘက်လာဘက်လာဒီနေ့ကလည်းဒီနေ့တွေ့ဆုံဆွေးနွေးဖို့လည်းလို့ရှိတယ်ဆွေးနွေးကြရအောင်ရှိနင်းနဲ့ကလည်းကဗလာတလန်းတက်တယ်ဒီမှာနိုင်ငံတကာတော့မှလေနော်ငယ်ငယ်ဆွေးနွေးဖို့လည်းလုပ်နေကြတာအဲ့ဒါလည်းနားလေတာမှန်ကြီးကြီးကျယ်ကျယ်ပြောလို့ပါလားနိုင်ငံတကာရဲ့ခါရင်းနဲ့ပြောဟုတ်ပါပြီဆွေးနွေးမယ်ဆိုလို့ရှိရင်တော့အပေးယူတော့ရှိရမယ်နော်ဒါဘောအပေးယူတော့ရှိတာပေါ့ဒါပေမဲ့ခုလို့ရှိရင်နော်ဘင်းကငါတောင်းဆိုတော့လက်ရောပြီးရဲ့ဆိုမှဟာနင်တောင်းဆိုတော့လက်ရောပြီးပါအတရားညတ်တာမျိုးရှိလို့တော့ပြောလေအားစိမ့်မမြန်မာပြောထားရနော်အဲ့ဒါပြန်ကြရင်ငါအိမ်ကိုအားကောင်းလို့ရောက်လာအဲ့တော့နင်ကရှောင်ပေးရမယ်ငါရှောင်ပေးရဟုတ်တယ်ပြောပါလိငါရှောင်ပေးမယ်ဆိုလို့ရှိရင်နင်ကဘာပေးပါပြောကြည့်လိုက်အတားဆိုရင်ဟုတ်ပြီနင်တိုင်ကားကိုငါပေးရပြီတော့ဟာပြန်ကားတော့မချဘူးနောက်တစ်ခြားတော့ပြောလေပေါ့လေနင်းရဲ့ကောင်းကလေးကတန်ကားတည်းရဲ့ဆာလာတော့တန်မှုရှိဆိုတဲ့တဘောပေါ့ဟောလမ်းဆက်နင်းအဲ့တော့များသွားပြီနော်ကြောက်ရတယ်ပြေးစားမရှိပါဘူးယူသွားတယ်ဒါတစ်ခုတော့ရှိရင်နော်
ไอ้นี่จ้ะดีไอ้เนี่ยไก่งาอย่าตวินมาเนี่ยมาสิกชาไม้งาอย่าเลยนะไม่เห็นซิอ่ะอ๋อไม้งาอ่ะยาวอ่ะไม้งาแล้วมันจะจ่อดีกว่าอ๋อเนี่ยแหละงาสระที่เจออ่ะดินี่ก็ไอ้เหล่านี้หมองตัวเสียล่ะลูกพี่อ่ะแม่เมียวไอ้กิ๊กสาวสาจะชมมั้ยสาจะชมอืมก็บาไม่รู้เลยเนี่ยนี่ก็พูดต่อไปสุบิเยตันน่ะหลุหลุ่มแหละอ๋อมาก็งาบอกกิ๊กสาวตันมาเพียวไม่เอาเลยเนี่ยงาบอกอเมียนายอยู่ชื่อยังมีชาดิไอ้เรางาก็ซึกฉ่ามันลุกทามาบ่พี่อ่ะเนาะว่าเลยชื่อนี่ดิบาเรามาขอไปอ่ะไม่ลงซาลงก็ถูกอย่างพี่อ่ะยะฉันเอาอีกองเลโก้เองโกอเลคอมีผิดป่าตัวจ๋าช่างปีก็ผิดฉันเอาอีเปลี่ยนกาโก้ฉันเอาอีตัวโสนะยะตะแยกอตองอยู่กล้วยปีป่านี่เอาบิอ๋อเนี่ยใส่ดูละใส่มาทูบิ๊กเออโทรเลยฮะโทรเลยฮะจบถ้าสู้ชิมีเปลี่ยนกาวมาซาจุยะตี้ไปตัวไปป่ะเนาะนี่เป็นกาวตัวกาวมาเนาะငါတို့ရောပြောစရာရှိရဲဆိုဘာပြောလို့လဲပြောလေပြောစရာရှိရဲဆိုတာထက်ဟိုတောင်းနေရရှိလို့ကုညီငါတို့ကမြက်ဘာကုညီပြရမှာလဲဟိုဟာငါတို့ရောကျမ်းမှာဖြစ်နေတဲ့ပြဿနာကိုဘယ်လိုရှင်းသားလဲဟဲ့ဟိုဈာတောင်းရတာမူရောမူမင်းမယားချားဆိုတော့ဟိုသူပုံဆူအောင်ဟဲ့မင်းများတော့မပြောစမ်းပါနဲ့ဟဲ့ဒီမှာအခုချိန်ကြီးလေသူတန်းခါနေရမြင်များရမမြောက်သေးဘူး50 50ဒီပဲရှိသေးရဲ့ဘာပဲဖြစ်လေဟဲ့နေတို့မြားကတရားဝင်ယူထားတာဆိုတော့လင်များတွေပဲပေါ့ဟာနင်းရလေဒီမှာသူ့ဘက်ကမှငါ့ကိုမရှာလို့မတတ်မှတ်တာရန်သူတယောက်လို့တတ်မှတ်နေရလေဒီဘက်ကဟဲ့သူ့ဘက်ကအလန်းပြူမပြသေးရောငါ့ဘက်ကလည်းလက်နဲ့ကြည့်နေထူပဲရှိတော့ပေါ့နေတို့မြားလေတရားနဲ့တရားအပြန်လဲကိုက်ခတ်နေတော့မှာเดี๋ยวมันงงๆขึ้นมาเลยฮะเฮ้อ่ะตุ๊กตาก็ไปฉ่าเลยอะกูไปสิตุ๊กตามะเลวไอ้ทอจนลงสมมุติง้าเอาช่างให้มั้ยไอ้เรางาพาเลยเฮ้ไอ้กิษาอยู่แล้วมันผิดไปมาฮะเอ๊ะดิอ่ะจอมโมงงๆแค่ว่าอึนตองล่ะเอ้ยไอ้อะไรไม่รู้อ่ะกูอยู่เลยโอเคอ่ะสมมุติงาเผาไข่ในกันหนูไอ้กองนี้ก็เผาสวัสดีถามกูเองค่ะอืมทีนี้มากูเที่ยวที่เนี่ยซันเนี่ยแหละกูเที่ยวที่โรงแรมเอาป่ะกูอ่ะกูพอเนี่ยอยู่ดีอ่ะเตชารู้ล่ะเตชาบาเลยบาผิดหรอซันเนี่ยกูมามีมาชื่อแหละไอ้ตะทินจ้าละแหละกูเนี่ยอ้าเบี้ยตาบ่พอสิจ้ะลงว่าไม่ใช่เนาะอ่ะตะทินอมายมีมาสุดเลยดีมากูพอเที่ยวไปสิเตชาเนาะตุ้ยจ๋าบ่สนมามาเองมามาเองสวัสดีเนาะมาเองนี่จ๊ะจ๋าบ่เลยสบายบ่เป็นดูเด้ขะหน่าอยู่เด้ไม่อยากอยู่เด้จ๋าต้องออกเด้โอ้มาล่ะมาเนี่ยมาอย่างมาเด้โอ้ดีแล้วจ๊ะมาเลยมาว่าเด้ไปลาเจอเลยจ๋าขะหน่าจะไม่ติดกูเนาะโอ้มาเลยมาไม่เจอเลยเลยบาดแผลบ่เนี่ยดิบาดแผลนี่ตัวมาเด้ญาติเจ็บจะสมริยามาป่าวนะสกายนี่ย้อนได้อ่ะป่าวลูกไปล่ะด้วยฉันน่ะก็ไม่ติดกูไปล่ะด้วยเนี่ยมาไม่ติดมาเลยมาแม่มาดิก็ดาขะเหี่ยวจะไม่ติดหรอขะน่ะตัวรอตัวเนี่ยตัวมาสิอ่ะเลยมีมาชื่อตาเนี่ยฉันน่ะหญ่าเองงาป่ะบ่บ่ซะนี่กูชินแล้วงาบ่ชินแล้วบ่แม่นชินแล้วชินแล้ว
我不要了，他妈别的哪听你的啊！这不是你，这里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 
兰森，走。你那哪里新鲜的是？我新鲜吗？我新鲜吗？你跟我爬楼吗？哎，爬楼过来就。不懂，我那爬楼了嘞。你讲你昆明在当兵多少哩？我给啥不要你？刘给啥不要你啊？刘给啥？不要你嘞。好，我都买你。我都买一把，我提着五千来的票。我不要，我都买两张。大三。你跟我对呢，你面弄的这么好对呢，他妈难为看，他妈难为看，我心里得的。好的哈，我老来的，你没事拿进来，你干嘛来？对，俺好了没？别让我们把这端来，表。你俺表给啥的？你俺吃了酒给俺喝，俺花白面没有俺如今的你俺在吃给了。爸爸，别你那俺也听你的，你爱老来的，俺陪你也过来。哎，谁问的？喏，哎，楼娃谁问的？对吧？我这看你一路出溜出去，你难吗？嗯，那这看你来一路没有溜去，你难吗？你来难的。你来难没？你来难。你难吗？哦，妈妈，来别人家的，你来耶！哦，你这是玩的鬼，爱干你了吗？哈哈哈哈哈！那你还不来领我个东西？别别别！是别了你，不你是想问的爸爸啦？你这个，我爸爸没老没听到嘞。哦，爸爸没老啊，爸妈没听到的嘛。你这屋里冷清，你冷清，哎，都，你是想问的爸爸啦？你这个，你这也爸爸听到嘞。哦，哦，你这这这毛冷清啊嘞？哎，我话哩，哦，我话知道，我老老来路嘞，我这皮多啊比。哎啦，我没没面了。我嘞啊，我撇到，后头那路我撇到的时候，婆婆表的小孩，你老不弄哪里啊？哎，我婆婆给哎啦，我们地路下午也做阿点，我阿弟。我哥哥谁过来？哦，这这这谁不讲不吧？我下午也老表白嘞，干过嘛？啥？哎。高娃嘛嘞，我爸才不来老娃喽。也是我嘞，最初先上楼来就行嘞。啊，高代片片多嘛嘞，啊，那怎么不买呀嘞？我高中片好过喽，第一嘛被你表辛苦吧啦，忙来看喽，多表表啦。啊，那怎么你这喽嘞？弟弟妹，忙来看第一嘛，你表辛苦。喏，你这喽，咦，又不买多拿来红梅，喏，你喽。这这正常。是，那这这正常。嗯。为了这这正常。这正常。我这话。你。哇。哇。爸妈摸着包呗，爸妈摸着包。进。进。进。
คุณนายนั่นเองเหรอตัวเอ๊ะทำไมเอ๊ะทำไมทำไมเอ๊ะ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 เฮ้ยทำไมมันต้องชอบหล่าเลยเอ๊ะลิลลี่มาแล้วที่ไหนเนี่ยมันทำอะไรฮะโอ้พี่ว่าอะไรลิลลี่คุณลิลลี่น้องไปหาสิอ่ะตั้งแต่ตอนนี้หนูละเอ๊ะแต่ไหนเล่มหัวเบาไม่ยาอ๋อทำไมยังมาเลยทำไมยังมาไม่มาเลยทำไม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 ชี้ชี้เงี้ยเป๊ะเป๊ะฉันมาเนี่ยชี้เงี้ยเป๊ะเป๊ะฉันมาลิลี่ฮัลโหลอ๋อเอ๊ยพี่ยังบ้ามาไม่ยาหรอกละเฮ้ยบ้ามากูไม่ยาหรอกว่าเสียงเงี้ยเราดูบ้ามาเสียงมันเนี่ยคุยพี่ตลาดจารุมามาเก้ามุ้งสวยมาแก้มีดาวมีอะไรก็เลยพี่มาไม่ยาลิลี่ไอ้เรื่องหลังเชื่อพี่สู้ว่าละนี่มาลิลี่อ่ะทำไมไม่ยอมให้พ่อเลยพ่อไม่ยอมให้พ่อเลยฉันแบบใครสิงห์อะไรใช่ไหมก็สิงห์อะไรเออดีดีมากไปเหตุใดก็แล้วทำไมเราไม่จับลิลี่อ่ะที่เองอะไรวะนี่ไงไรเงาหัวเต็มไปเลยไรเงาเสียอันนี้เราใครสิงห์ไปเลยกันได้สามตัวเลยก็ทิ้งยาวเลยโอ้ลิลี่พี่เราทุ่มมากกว่าแล้วจุ่มมากโอ้ใช่ป่ะกูเลยยาวเลยเว้ยกูสั่งพาเสกุนี่นะแกถ้าเทตายเอ้าบอกว่าลิลี่ทุกคนมาเลยทุกคนมาทุกคนได้แต่ละไม่มาบอกลิลี่อะไรเลยใช่ไหมต้องลิลี่นี่ยังไงเอ๊ะกูไม่ชอบมาบอกต้องตีไว้ใกล้ของเธอลิลี่กูมีอะไรไปเอาไม่ได้เอ๊ะไม่ไหวเอ๊ะอย่าตัวจัดเนาะชื่อนี้ซูซ่าเลยลิลี่ไม่ติดเออลิลี่อะไรกูพี่ด่ากูไม่ติดหรอไม่ติดเลยติดเลยไม่ติดกูด่ากูพี่ก็ไม่เบียวด่าละดีเจ้าหนูเบียวมาเบียวจังเลยทุกดีคิดแต่เจ้าหนูเบียวมาสวยเนาะชีวิตมีอ๋อดีนั่นสิมาเบียวมาเบียวแล้วบอกว่าชีวิตมันพักที่ไหนเลยไม่เบียวที่ไหนเบียวเออพี่เด็กเดียเบียวมาสวยสิมีของเสียมีกอดมีเยเออตะเจียนบ่ตะเจียนอีเกเรตะเจียนอะตะนี่มาผิดกันอ๋อลิลี่ไอ้ตะเจียนตะนี่มาชินผิดไปเมนูป่วยตัวอ่ะวายใหญ่จ้ะฮ่าเยอะซะเลยจ้ะเอ้ยมาอู้วาเนี่ยแหละลิลี่อ่ะตะเจียนโซอะเปลี่ยนมาถั่วตัดได้อุตส่าห์อยู่โอ้อ๋อลิลี่อ่ะอะเปลี่ยนไม่ถั่วกูดิว่าผิดตาเอ้ยอะเปลี่ยนไม่เข้าไปแล้วผิดตาเอ้ยว่าบ่รู้ผิดตาตะเจียนสุดแล้วว่าอะตะนี่นี่ไงตะเจียนสุดแล้วชีบะอ๋อจะจะมาก็ชีบะมาโอ้อุลิยาดิโอ้ดิลิดุกิดาอยู่เสร็จชีบะได้เลยเอ๊ะตะจำมายีดิเป็ดดิลิอ่ะอะเปียนมาถั่วเยอะชีบะมาจบแล้วอะเปียนมาถั่วเยอะนะลิลิไอ้มาเนี่ยบ่ไอ้มาทีวีชื่อชีถ้ารู้หน้าเลยบอกว่าสมทีวียุคเนี่ยน่ะจริงๆบ่อ๋อทีวีชื่อสุดารู้ก็ติมาสุดเลยอะเออผิดฉินเนาะตาไอ้ใต้ใส่นี่ก็เยอะตะเจียนเนี่ยผิดนี่นะเนี่ยยุบเนี่ยนะมาลาเลยอ่ะตะเจียนอุษาขาลาตะเจียนมันก็ตะเจียนมันก็ลาบ่ครับอุริยะเว้ยไอ้สักขานี้จี้นี่ตันแล้วมาเว้ยเปียวมุซุมีเก็บไว้ตาไอ้เหี้ยมันอีเก็บไว้มีเก็บไว้แล้วสู้ตาก็เลยตีได้หม่อมมาแล้วบ่ครับเนี่ยมีเก็บไว้หม่อมมาบ่เฮ้ยเดี๋ยวนี้ต้องแกอยู่เสียชีวะไอ้หม่อมมาแล้วขาจะเดี๋ยวนี้ทํามามีอ่ะเยสิกันว่าเราดูมั้ยตัวโหเซมมีอ่ะอ๋อหาได้ป่ะครับหมองว่าเราดูมีอ่ะมาเลยนะเนี่ยชินยาได้ลิลี่เล่นอ๋อสุขโหเล่นเอาเลยไม่ได้เล่นเอาด้วยหมดเนาะไอ้ลิลี่เยสิกันมันเล่นมาหมดลิลี่ให้เอาไหนพ่นมั้ยสุดนี้อ่ะสุดแล้วพ่นมีให้เอาไหนถึงได้เก็บชิมมา
拍羊的你是羊的狗的他不管辛苦狗的你要不管就地方的地方的他们拿不起嘛所以吧你的拍羊的狗我们是为什么你的家里来做家里来三年不忙不再见我带一里半年了你的羊的狗的你的他没有给你的你的领导满堂的他没有有没有改变的情况차지도매수도일리플라테우차지도라이지마하바라아니마미조개타라요타라이바알라아자메시고요미야라바우타에마타마평수요미야깨리오메타에오깨리오메타에지리메시깨는수리지쳐봐라나에리리오세시바타에리리도미라이도미라이도미라이아니마리리두러운아타캐피리하여간이토워매서에이시오토마워우리리초원에아리리하래따라따이비어미소고리과라하고리나이마미리아모우리두마이야리리로에이시오가오는미야우리아잘미다오오리리마그룹다이초원에마보나가지가리리마초원에가오요초원에미야치마리리오우로마다띠야야마리리워우로미요시오우라빠라하아리리리리야수지과好不容易不好吧以为哪了以为哪当然爱情的嘛对你吧哪里吧哎对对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 对哎这这要我们家里的鸡呢你的眼睛老压抑你的眼睛鬼话了啊现在才你的这种鬼话现在那屁来的嘛别话了现在嘛反正要是细看一点大在前面说你的我都讲了有屁来的我你的我定了屁来的后来呢你的那些鬼话说比如说妈姑姑住在一起嘛说妈那些鬼话的话有戏不大后来你的牛的牛是拉的你这个家伙叫人啊这家伙最难的这家伙把病人一人在家人把他妈的一人把他妈的在家人可是买学办法不这小吧你能不能骗你你要好了呢不是这个人哦咱那啥他们是哎我弟弟啊没得骗弟弟嘞请对你也不带那是高我也骗吗那所以弟弟那是我高我也骗了我他不带也骗了我那那么看见我了我问你你你知道爸爸没表的我没理他爸爸没表那么看见我了我就来看看你表姐了姐妈他怎么也无力呢怎么也无力我明天刚才你们来看他呗你爸爸那就一步路今天那么来看他我理解我哪了咦他怎么来这么哎哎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